သာလူစွာပါ။ DMG အပတ်စဉ် သတင်းထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည်တောမှာ ဖြစ်ပျက်နီရေ အဖြစ်အပျက်တိနန့် တိုင်းရင်းသားလူမျိုးစုရိ အသံကို DMG သတင်းဌာနက ရခိုင်ဘာသာနန့် ထင်ဟပ်တင်ဆက်ပီးရစွာ ဖြစ်ပါရေ။ အေတပတ် တင်ဆက်ပီးလတ်ဖို့ သတင်းတိကတော့ခါ ARSA ကြောင့် မောင်တောမြောက်ပိုင်းက ဒေသခံ 1500 လောက် နေရပ်စွန့်ခွာနီကြရပါရေ။ စစ်တွေမှာ စစ်ကောင်စီနန့် AA ရို့ စစ်ရေးတင်းမာနီပနာ ပစ်ခတ်မှုတိ ဟိုင်လာနီပါရေ။ TNLA အပစ်ရပ်ပြီးနောက် ရခိုင်စစ်ရေး အခြေအနေ ဇာပိုင်ဖြစ်လာနိုင်ဖို့လေ ဆိုစွာ အကြောင်းကိုလည်း တင်ဆက်ပီးလတ်ဖို့ ဖြစ်ပါရေ။ ARSA ကြောင့် မောင်တောမြောက်ပိုင်းက ဒေသခံ 1500 လောက် နေရပ်စွန့်ခွာနီကြရပါရေ။ ရခိုင် ဘင်္ဂလားဒေ့ရှ်နယ်စပ် မောင်တောမြို့နယ် မြောက်ပိုင်းမှာ ဟိုင်ရေ ကျေးရွာကိုးရွာလောက်က လူဦးရေ 1500 လောက်စွာ မွတ်စလင်လက်နက်ကိုင်အဖွဲ့ ARSA အန္တရာယ်ကြောင့် လုံခြုံရေးစိုးရိမ်ရရေအတွက် နေရပ်စွန့်ခွာ ထွက်ပြေးနေကြရတယ်လို့ သိရပါတယ်။ မောင်တောမြို့နယ် မြောက်ပိုင်းမှာ ဟိုင်ရေ ဒုံညို၊ အထက်အင်းချောင်း၊ အောက်အင်းချောင်း၊ ငတပ်၊ ပျာရွှေ စတဲ့ ကျေးရွာကိုးရွာလောက်က ဒေသခံတိစွာ ARSA အဖွဲ့ ဖမ်းဆီးသတ်ဖြတ်မှု၊ ခြိမ်းခြောက်မှု၊ လုယက်မှု၊ ပြန်ပေးဆွဲမှုတိကြောင့် အောက်တိုဘာလ တတိယအပတ်ကစလို့ ဘေးလွတ်ရာကို တိမ်းရှောင်နေကြရစွာ ဖြစ်ပါတယ်။ နည်းနည်း ငွေရေးကြေးရေး အဆင်ပြေ လူတိကနေပြီး လာလည်ပြောင်းနေကြရရှိ ယင်းဖက်မှာ။ ဒီတော့ ခွဆုံဖက်မှာကနေပြီး တချို့ အိမ်ခြေတိက ရောက်နေကြဗျ။ ငါရို့က လာပြီး တဆောင်တဆောင် လာလည်ပြောင်းဖို့ အစီအစဉ်တိ ရှိရေ။ ဘူးသီးတောင်နေဖက်မှာလည်း တစ်ဖက်ပြောင်းဖို့ ရှိရေ ယင်းပုံစံ ကြားရေ။ မောင်တောမြို့နယ် မြောက်ပိုင်းဒေသက ရခိုင် ဘင်္ဂလားဒေ့ရှ်နယ်စပ်တစ်ကြောမှာ မွတ်စလင်လက်နက်ကိုင်အဖွဲ့တိ ဖြစ်တဲ့ ARSA၊ RSO၊ ARA ရို့ လှုပ်ရှားမှု ဟိုင်နီပနာ အာရက္ခတပ်တော်နန့်လည်း တိုက်ပွဲတိ ဖြစ်ပွားနီရေအတွက်နန့် ဒေသခံရို့မှာ လုံခြုံရေးစိုးရိမ်မှု မြင့်တက်နီကြစွာလည်း ဖြစ်ပါတယ်။ မွတ်စလင်လက်နက်ကိုင်အဖွဲ့တိစွာ မောင်တောမြောက်ပိုင်းမှာ ဒေသခံတိကို သတ်ဖြတ်စွာ၊ AA လုံခြုံရေးတပ်ဖွဲ့ဝင်တိကို ခြုံခိုတိုက်ခိုက်စွာတိ မကြာမကြာ လုပ်ဆောင်နီစွာပါ။ မောင်တောမြောက်ပိုင်းဒေသအတွင်းမှာ နေထိုင်ကြတဲ့ ရခိုင်၊ မရမကီ၊ မြို၊ ဒိုင်းနက်၊ သတ် စတဲ့ မျိုးနွယ်စုဝင်တိစွာ ARSA အဖွဲ့၏ သတ်ဖြတ်မှုကို ခံနေကြရစွာလည်း ဖြစ်ပါတယ်။ အခုလက်ရှိ ကျွန်တော်တို့ ဘူးသီးတောင် မောင်တောဖက်တိမှာဆိုရင် အကြမ်းဖက် ARSA တိကနေပြီး ပြည်သူတိကို အများကြီး ဖမ်းဆီးသတ်ဖြတ်စွာတိကို နေ့စဉ်နဲ့အမျှ ယခင်က ပိုပြီး လုပ်လာစွာတိတော့ဟာ ကျွန်တော်တို့ ကြားရပါမယ်။ ယင်းပိုင် ခန့်ကဏ္ဍတိ ကျွန်တော်တို့ မဖတ်ရအောင် တောင်းဆိုချင်တာက တခါ ULA/AA ကိုလည်း နယ်မြေရှင်းလင်းရေးတိကို အရင်ထက်ပိုပြီး အလေးအနက် လုပ်ဖို့ လိုအပ်လာပြီလို့ ကျွန်တော်တို့ သုံးသပ်မိပါတယ်။ ဘင်္ဂလားဒေ့ရှ်နယ်စပ်ကို အခြေပြုလှုပ်ရှားနေရေ မွတ်စလင်လက်နက်ကိုင် ARSA အဖွဲ့ကလည်း ရခိုင်ပြည်ကို တိုက်ခိုက်သိမ်းပိုက်လတ်ဖို့လို့ ကြေညာထားစွာ ဟိုင်ပါရေ။ ပြီးခဲ့တဲ့ အောက်တိုဘာ 9 ရက်နေ့က ပြုလုပ်ခဲ့တဲ့ ARSA အဖွဲ့၏ ကိုးနှစ်မြောက် နှစ်ပတ်လည် စုဝေးပွဲမှာ ARSA ခေါင်းဆောင်က ပြောဆိုခဲ့စွာ ဖြစ်ပနာ ပြီးခဲ့တဲ့ အောက်တိုဘာ 26 ရက်နေ့မှာ ထုတ်ပြန်လာစွာ ဖြစ်ပါရေ။ လက်ရှိမှာတော့ခါ AA က မောင်တောမြောက်ပိုင်းကို နယ်မြေရှင်းလင်းမှုတိ ဦးစားပေးလုပ်ဆောင်နီပနာ မရူတောင်ကြော တစ်လျှောက်မှာလည်း တပ်စွဲခွဲပနာ စခန်းချကင်းစောင့်စွာ စစ်ကြောင်းထိုးစွာတိကို လုပ်ဆောင်နီပြီး ARSA အဖွဲ့၏ လှုပ်ရှားမှုတိကို ရှင်းလင်းနီရေလို့ ဒေသခံရို့က ပြောဆိုထားကြပါရေ။ စစ်တွေမှာ စစ်ကောင်စီနန့် AA ရို့ စစ်ရေးတင်းမာနီပနာ ပစ်ခတ်မှုတိ ဟိုင်လာနီပါရေ။ ရခိုင်မြောက်ပိုင်းက စစ်ကောင်စီ တစ်ခုတည်း ထိန်းချုပ်ထားဆဲဖြစ်တဲ့ မြို့တော်စစ်တွေမှာ စစ်ကောင်စီနန့် အာရက္ခတပ်တော်ရို့ကြား နှစ်ဖက် စစ်ရေးတင်းမာလာနီပြီး ပစ်ခတ်မှုတိ ဟိုင်နီရေလို့ စစ်ရေးသတင်းရင်းမြစ်တိဘက်က သိရပါရေ။ စစ်တွေနန့် ပုဏ္ဏားကျွန်းမြို့နယ် အစပ်တိမှာ စစ်ရေးတင်းမာနီပြီး လက်နက်ကြီး ဒရုန်း အပြန်အလှန် ပစ်ခတ်မှုတိ နေ့စဉ် ဟိုင်နီစွာပါ။ စစ်တွေမြို့ထဲမှာတော့ခါ စစ်ကောင်စီက အင်အားဖြည့် စစ်ရေးလှုပ်ရှားနီစွာပိုင် ပင်လယ်ပြင်မှာလည်း စစ်သင်္ဘောတိ လာလည်လှုပ်ရှားမှုတိကို အရင်ကထက် ပိုပြီး တွေ့လာနေရရေလို့ မြို့ခံတိက ပြောဆိုခဲ့ပါရေ။ စစ်တွေက စစ်ကောင်စီတပ်ရင်းတိမှာ ပြီးခဲ့တဲ့ အောက်တိုဘာ 26 ရက်က စတင်ပြီး လက်နက်ကြီး ပစ်ခတ်မှုတိ ဆက်တိုက် ပြုလုပ်နီစွာလည်း ဖြစ်ပါရေ။ အောက်တိုဘာ 28 ရက်မှာ စစ်တွေတပ်ရင်းက လက်နက်ကြီး ပစ်ခတ်မှုတိ ဟိုင်နီပိုင် အာရက္ခတပ်တော်ဖက်ကလည်း ပြန်ပြီး ပစ်ခတ်မှုတိ ဟိုင်ခဲ့ရေလို့ စစ်ရေးသတင်းရင်းမြစ်တိက ဆိုပါရေ။ စစ်တွေမြို့နယ်မှာ နှစ်ဖက် စစ်ရေးလှုပ်ရှားမှုနန့်တတူ စစ်ကောင်စီ လက်နက်ကြီး ဒရုန်း ပစ်ခတ်မှုတိကြောင့် အရပ်သား ထိခိုက်သေဆုံးမှုတိ ဟိုင်နီပြီး နယ်စပ်တစ်ကြောက ကျေးရွာတိမှာလည်း ဘေးလွတ်ရာကို တိမ်းရှောင်နေကြရပါရေ။ အောက်တိုဘာ 26 ကနေ 30 အထိ စစ်ကောင်စီ လက်နက်ကြီး ဒရုန်းကြောင့် ပုဏ္ဏားကျွန်း၊ ပေါက်တောမြို့နယ်တိမှာ အရပ်သား သေဆုံးဒဏ်ရာရရှိသူ 10 ယောက်လောက် ဟိုင်နီပါရေ။ စစ်ကောင်စီရေ ရွေးကောက်ပွဲ နီးကပ်လာစွာနန့်အမျှ စစ်ရေးလှုပ်ရှားမှုတိကို ပိုပြီး လုပ်ဆောင်လာနီပြီး စစ်တွေနန့် ထိစပ်နီရေ ပုဏ္ဏားကျွန်း၊ ရသေ့တောင်၊ ပေါက်တောမြို့နယ်တိကို လက်နက်ကြီး ပစ်ခတ်မှုတိလည်း ဆက်တိုက်ဆိုသလို လုပ်ဆောင်လာနီပါရေ။ လက်ရှိ စစ်တွေမြို့မှာ စစ်ကောင်စီက ရွေးကောက်ပွဲအတွက် မဲဆွယ်စည်းရုံးဟောပြောမှုတိ ပါတီဆိုင်းဘုတ်ထောင်စွာတိ ပြုလုပ်နီရေလို့ မြို့ခံတိဘက်က သိရပါရေ။ 2023 ခုနှစ် နိုဝင်ဘာလက စတင်ခဲ့ရေ ရခိုင်ပြည်သိမ်းတိုက်ပွဲကြီးစွာ ယခုဆိုကေ 2 နှစ်နီးပါး ဟိလာနီပီးကေ ရခိုင်ပြည်နယ်မြေအများစုကို အာရက္ခတပ်တော်က သိမ်းပိုက်ထားပါရေ။ စစ်တွေ၊ ကျောက်ဖြူနန့် မာန်အောင်မြို့နယ်တိဟာ စစ်ကော်မရှင် ထိန်းချုပ်မှုအောက်မှာ ဟိနီပီးကေ ယင်းမြို့နယ်တိကို အလုံးစုံသိမ်းပိုက်နိုင်ဖို့ အာရက္ခတပ်တော်က ပိတ်ဆို့တိုက်ခိုက်နီစွာရေ လတိအနံ ကြာမြင့်နီယာ ဖြစ်ပါရေ။ ဒရုန်းတိုက်ခိုက်မှုကြောင့် ပုဏ္ဏားကျွန်းက အသက်အငယ်ဆုံး ပရဟိတသမားတစ်ယောက် သေဆုံးခဲ့ရပါရေ။ ရခိုင်ပြည် ပုဏ္ဏားကျွန်းမြို့နယ် အခြေစိုက် ဖြူဇော်ရခိုင်ဖောင်ဒေးရှင်း ပရဟိတအသင်းက အသက်အငယ်ဆုံး မောင်ဌေးအောင်ဟိန်းမှာ စစ်ကော်မရှင်၏ ဒရုန်းနှင့် တိုက်ခိုက်မှုကြောင့် သေဆုံးခဲ့ရစွာပါ။ အောက်တိုဘာ 26 ရက် ညစာဖက် 3 နာရီလောက်မှာ ကွမ်းတောင်ရွာကို လူနာတင်ဖို့ လာရေခါ စစ်ကော်မရှင်၏ ဒရုန်းနှင့် တိုက်ခိုက်ခံရစွာကြောင့် သေဆုံးခဲ့ရစွာလည်း ဖြစ်ပါရေ။ အသက် 14 နှစ်အရွယ် မောင်ဌေးအောင်ဟိန်းရေ ပုဏ္ဏားကျွန်းမြို့နယ်အတွင်း စစ်ဘေးရှောင်တိကို ကူညီပီးနီရေ ဖြူဇော်ရခိုင်ဖောင်ဒေးရှင်း လူမှုကူညီရေးအသင်းမှာ တာဝန်ကျေပွန်စွာ ထမ်းဆောင်နီရေ အသက်အငယ်ဆုံး အသင်းဝင်တစ်ဦးလည်း ဖြစ်ပါရေ။ အခုပိုင်း စစ်ကော်မရှင်၏ စစ်ဖက်အရပ်ဖက် မခွဲခြားဘဲ အရပ်သားတိ တည်ဟိရေနေရာကို ဦးတည်ပစ်မှတ်ထား တိုက်ခိုက်စွာတိကြောင့် ပြည်သူ့အကျိုးပြုနီရေ ပရဟိတလူငယ်တစ်ဦး သေဆုံးခဲ့ရစွာရေ ဆုံးရှုံးမှုကြီးတစ်ခုလို့ လူ့အခွင့်အရေးလှုပ်ရှားသူတိက ပြောဆိုထားခဲ့ပါရေ။ ပုဏ္ဏားကျွန်းအခြေစိုက် ဖြူဇော်ရခိုင်ဖောင်ဒေးရှင်းရေ ရခိုင်ပြည်အတွင်းက စစ်ဘေးရှောင်ရေ ကျန်းမာရေး အရေးပေါ်လူနာတိကို အကူအညီပီးနီရေ အဖွဲ့လည်း ဖြစ်ပါရေ။ စစ်ကော်မရှင်ရေ စစ်တွေမြို့နယ်နှင့် နယ်စပ်ချင်း ထိစပ်နီရေ ပေါက်တော၊ ပုဏ္ဏားကျွန်း၊ ရသေ့တောင်မြို့နယ်တိကို စစ်တွေအခြေစိုက် တပ်ရင်းတိကနေ လက်နက်ကြီး နေ့စဉ် ပစ်ခတ်စွာတိ ဟိနီစွာကြောင့် ဒေသခံတိ ထိခိုက်သေဆုံးနီခဲ့ရပါရေ။ အောက်တိုဘာ 29 ရက်ကလည်း စစ်တပ်က ပစ်ခတ်လိုက်တေ လက်နက်ကြီးကျည်ထိမှန်လို့ ပေါက်တောမြို့နယ် တောင်ညိုကျေးရွာက အသက် 5 နှစ်အရွယ် အရှင်တစ်ယောက် သေပနာ လေးယောက်ထက်မနည်း ဒဏ်ရာရဟိခဲ့ပါရေ။ အောက်တိုဘာ 27 ရက်ကလည်း ပုဏ္ဏားကျွန်းကို စစ်ကော်မရှင် လက်နက်ကြီး ပစ်ခတ်စွာကြောင့် ဒေသခံတစ်ဦး ဒဏ်ရာရဟိခဲ့ပါရေ။ လက်ဟိ စစ်တွေမြို့နယ်မှာ စစ်ကော်မရှင်နှင့် အာရက္ခတပ်တော် AA တို့ အပြန်အလှန် ပစ်ခတ်မှုတိ ဟိနီပီးကေ စစ်ကော်မရှင်ဖက်က အာရက္ခတပ်တော် တပ်ဖွဲ့ဝင်တိ စစ်တွေမြို့အနီးကို မရောက်လာစေရေးအတွက် အသည်းအသန် ခံစစ်တိ ပြင်ဆင်နီလို့လည်း သိရပါရေ ။ အခြေခံကုန်ဈေးနှုန်း မြင့်တက်နီစွာကြောင့် ကျောက်ဖြူမြို့ခံတိ စားဝတ်နေရေး အခက်တွေ့နေကြရပါရေ ။ စစ်ကော်မရှင် ထိန်းချုပ်ထားရေ ရခိုင်ပြည် ကျောက်ဖြူမြို့မှာ အခြေခံကုန်ဈေးနှုန်းတိ အဆမတန် မြင့်တက်နီပီးကေ ကုန်ပစ္စည်းတိကို ရေကြောင်းနှင့် သယ်ယူခွင့်ကို ပိတ်ဆို့ထားမှုကြောင့် ဒေသခံတိ အခက်တွေ့နေရခဲ့တယ်လို့ သိရပါရေ။ 2023 ခုနှစ် နိုဝင်ဘာက စတင်ပီးကေ ကျောက်ဖြူမြို့ ကုန်းလမ်းရေလမ်း အဝင်အထွက်အားလုံးကို စစ်ကော်မရှင်က ပိတ်ဆို့ထားပီးရေနောက်ပိုင်း မြို့ခံတိဟာ အလုပ်အကိုင်ရှားပါးပီး ကုန်ဈေးနှုန်း အဆမတန် မြင့်တက်မှုဒဏ်ကြောင့် လက်လုပ်လက်စား ဒေသခံတချို့ဟာ အငတ်ဘေးနှင့် ရင်ဆိုင်နေရခဲ့တယ်လို့ သိရပါရေ။ ကျောက်ဖြူမြို့ကို ကုန်ပစ္စည်းတင်ပို့နီရေ ကုန်တင်သင်္ဘောတိကိုလည်း စစ်ကော်မရှင်နှင့် ပူးပေါင်းနီရေ စီးပွားရေးသမားတိက လက်ဝါးကြီးအုပ်ထားပနာ ကုန်ပစ္စည်းတိကို ဈေးအဆမတန် မြှင့်တင်ရောင်းချနီရေလို့ ကျောက်ဖြူဒေသခံ အမျိုးသားတစ်ယောက်က ပြောပါရေ။ လက်ဟိ ကျောက်ဖြူမြို့ထဲမှာ ပေါ်ဆန်းမွှေးဆန် တစ်အိတ်ကို 1 သိန်း 6 သောင်း၊ စားသုံးဆီ 1 လီတာကို 15,000၊ ငရုတ်သီးခြောက် တစ်ပိဿာကို 30,000၊ ကြက်သွန်ဖြူ တစ်ပိဿာကို 30,000၊ ကြက်သွန်နီ တစ်ပိဿာကို 20,000 အထိ ဈေးနှုန်းမြင့်တက်နီရေလို့ သိရပါရေ။ ယင်းအပြင် ကျောက်ဖြူမြို့ပေါ်ကို အရင်ကပိုင် ဟင်းသီးဟင်းရွက်နှင့် သားငါးတိ ဝင်ရောက်လာမှု မရှိရေအတွက် မြို့တွင်းက အသီးအရွက်တိနှင့် ပြည်မဖက်က တင်ပို့လာရေ သားငါး ဟင်းသီးဟင်းရွက်တိကိုယ အဓိက အားကိုးနေရကေဟာ ဖြစ်ပါရေ။ ကျောက်ဖြူမြို့မှာ ဝင်ငွေနည်းပါးရေ လက်လုပ်လက်စား ဒေသခံတိနှင့် ပြည်ပကို ထွက်ခွာဖို့လူတိ ပြည်ပက ပြန်လို့ ဝင်ရောက်လာရေလူ အများအပြား ပိတ်မိနီပီးကေ အချိန်ကြာလာဟာနှင့်အမျှ စားသောက်ရေးနှင့် နေထိုင်ရေး အခက်ကြုံနေရခဲ့တယ်လို့ ကျောက်ဖြူဒေသခံ အမျိုးသမီးတစ်ယောက်က ပြောပါရေ။ ကျောက်ဖြူဒေသခံတိဟာ ရေလုပ်ငန်းကို အဓိက လုပ်ကိုင်ကြပီးကေ တခြား လယ်ယာနှင့် စိုက်ပျိုးရေး ဆါးလုပ်ငန်းတိကို လုပ်ကိုင်ရေလူတိလည်း ဟိနီပါရေ။ လက်ဟိမှာ စစ်ကော်မရှင်က ကျောက်ဖြူမြို့တွင်း တစ်နိုင်တစ်ပိုင် ငါးဖမ်းနီရေ ကမ်းနီးငါးဖမ်းသမားတိကို ငါးဖမ်းခွင့် ကန့်သတ်မှု၊ ခြိမ်းခြောက်ငွေညှစ်မှု၊ ဖမ်းဆီးမှုတိလည်း လုပ်နီရေလို့ ယင်းဒေသခံ အမျိုးသမီးက ဆက်ပြောပါရေ။ စစ်ကော်မရှင်ဟာ ကျောက်ဖြူမြို့ ပတ်ပတ်လည်ကို မိုင်းထောင်ထားပီးကေ မြို့အဝင်အထွက်တိကိုလည်း တင်းတင်းကြပ်ကြပ် ပိတ်ဆို့ထားရေအပြင် မြို့တွင်းက ထွက်ခွာခွင့်ကိုလည်း ပိတ်ပင်ထားဟာ ဖြစ်ပါရေ။ လေကြောင်းနှင့် ပြည်မဖက်ကို ထွက်ခွာဖို့ဆိုကေ မြို့နယ်အုပ်ချုပ်ရေးမှူးဘက်က ထောက်ခံစာရဖို့ လာဘ်ထိုးပနာ စောင့်ဆိုင်းရရေအပြင် ခွင့်ပြုချက်ရမှယ လာခွင့်ဟိရေလို့ သိရပါရေ။ လက်ဟိ စစ်ကော်မရှင်ဟာ ရခိုင်က စစ်တွေ၊ ကျောက်ဖြူ၊ မာန်အောင်မြို့ကို ထိန်းချုပ်ထားပီးကေ ယင်းမြို့နယ်တိက ဒေသခံတိဟာ မြို့အဝင်အထွက်ကို တင်းတင်းကြပ်ကြပ် ပိတ်ဆို့ခံထားရရေအပြင် ကုန်ပစ္စည်းဈေးနှုန်းတိဟာလည်း အဆမတန် မြင့်တက်နီရေအတွက် အခက်ကြုံနေရကေဟာလည်း ဖြစ်ပါရေ။ TNLA အပိတ်အပြီးနောက် ရခိုင်စစ်ရေးအခြေအနေ ဇာပိုင်ဖြစ်လာနိုင်ဖို့လဲဆိုတဲ့အကြောင်းကိုလည်း တင်ဆက်ပေးလိုက်ဖို့ ဖြစ်ပါရေ ။ စစ်ကော်မရှင်နှင့် TNLA ရို့ကြား တရုတ်ကြားဝင်မှုနှင့် အပစ်ရပ် သဘောတူလိုက်ကေပြီးကေ မိုးကုတ်နှင့် မိုးမိတ်မြို့ကနေ TNLA တပ်တိ ပြန်ဆုတ်ခွာပေးဖို့ သဘောတူခခဲ့ပါရေ။ ပြီးခဲ့ရေ အောက်တိုဘာ 27 ရက်နှင့် 28 ရက်နေ့က ကူမင်းမြို့မှာ ကိုးကြိမ်မြောက် တွေ့ဆုံမှုအပြီး ယင်းပိုင် သဘောတူညီခခဲ့စွာ ဖြစ်ပနာ စစ်ကော်မရှင်က လေကြောင်းနှင့် ထိုးစစ်တိ ရပ်ဖို့ သဘောတူခစွာလည်း ဖြစ်ပါရေ။ လက်ဟိ စစ်ကော်မရှင်စ နောင်ချို၊ ကျောက်မဲနှင့် သီပေါမြို့ရို့ကို ပြန်လို့ ထိန်းချုပ်ထားပြီးကေ မိုးကုတ်နန့် မိုးမိတ်မြို့ကို တရုတ်အကူအညီနန့် ပြန်ရခရေအတွက်ကြောင့် TNLA က မြို့ငါးမြို့အထိ လက်လွှတ်ခရယာ ဖြစ်ပါရေ။ 102 27 စစ်ဆင်ရေးကို စတင်ခက့တဲ့ ညီနောင်သုံးဖွဲ့ထဲမှာ MNDAA နန့် TNLA စွာ အပစ်ရပ်လိုက်ကေတာ ဖြစ်တေအတွက်ကြောင့် လက်ရှိ အာရက္ခတပ်တော် တစ်ဖွဲ့တည်းရာ တိုက်ပွဲတိ ဖော်ဆောင်နီရေ အနေအထားမှာ ဟိနီစောပါ။ ရှမ်းမြောက်မှာ တိုက်ပွဲတိ ရပ်တန့်လားယာ ဖြစ်တေအတွက်ကြောင့် စစ်ကော်မရှင်က တခြားစစ်မျက်နှာတိမှာ အင်အားသုံး တိုက်ခိုက်လာနိုင်ပနာ အထူးသဖြင့် AA ကို ထိုးစစ်အရှိန်မြှင့်လာနိုင်ရေလို့ စစ်ရေးစောင့်ကြည့်သူတိက သုံးသပ်နီကေပါရေ။ ရခိုင်စစ်မျက်နှာပြင်ပေါ့နော်၊ ရခိုင်စစ်မျက်နှာပြင်ဘက်ကို စစ်တပ်ကတော့ စိတ်တိုင်းကျပေါ့နော်၊ စိတ်လွတ်ကိုယ်လွတ် ဖွင့်လို့ရလာပြီ။ အခုလောလောဆယ် အရေးကြီးနေတဲ့ စစ်မျက်နှာဆိုရင်တော့ ရခိုင်တောင်ပိုင်းပေါ့၊ အဓိက သူတို့ ရွေးကောက်ပွဲလုပ်မယ်ဆိုတော့ အမ်း၊ တောင်ကုတ်၊ သံတွဲ၊ ဂွ၊ အဲ့ဒီဘက်တွေမှာ ကျွန်တော်တို့ လေကြောင်းရော ရေကြောင်းရော တိုက်ခိုက်မှုတွေ ရှိလာနိုင်ပြီးတော့ ရေထဲကနေပဲ ကမ်းတက်တဲ့ ပုံစံမျိုးတွေအထိ ဖြစ်လာနိုင်တယ်။ လက်ရှိ အာရက္ခတပ်တော်စွာ ကျောက်ဖြူမြို့နယ်မှာ ထိုးစစ်တိ ဆင်နွှဲနီပြီးကေ စစ်တွေမှာလည်း နှစ်ဖက် စစ်ရေးတင်းမာမှုတိနန့်တတူ အပြန်အလှန် ပစ်ခတ်မှုတိ ဟိလာနီပါရေ။ ယင်းအပြင် ရခိုင်အစပ် တိုင်းသုံးခုမှာ ဒေသခံတော်လှန်ရေးတပ်တိနန့်တတူ အာရက္ခတပ်တော်က စစ်ကော်မရှင်ကို ထိုးစစ်ဆင်နီပြီးကေ တပ်စခန်းတချို့ကိုလည်း သိမ်းပိုက်ထားစွာ ဟိပါရေ။ စစ်ကော်မရှင်ကလည်း ရခိုင်က AA ဘက်မှာ လက်လွှတ်ထားရရေ နယ်မြေတိကို ပြန်လွတ်ရဟိဖို့အတွက် ရေကြောင်း လေကြောင်း အင်အားဖြည့်တင်းပြီးကေ စစ်ရေးအရ များစွာ ပြင်ဆင်ထားပါရေ။ AA ကလည်း သိမ်းပိုက်ထိန်းချုပ်ထားရေ နယ်မြေတိကို လက်မလွှတ်ရရေး ရခိုင်ဝမ်းပေါက် တိုင်းသုံးခုမှာ တန်ပြန်ခံစစ်နန့် ကာကွယ်နီပြီးကေ ပင်လယ်ပြင် စစ်ကော်မရှင် ထိုးစစ်တိအတွက်လည်း ကြိုတင်ပြင်ဆင်ထားရေ အနေအထားမှာ ဟိနီပါရေ။ တဖက်မှာ စစ်ကော်မရှင်စွာ အခုနှစ်ကုန်ပိုင်းမှာ ကျင်းပဖို့ ရွေးကောက်ပွဲအတွက် ပြင်ဆင်နီပြီးကေ တပြိုင်နက်တည်းမှာ လက်လွှတ်ဆုံးရှုံးထားရရေ နယ်မြေတိကို ပြန်လွတ်ထိန်းချုပ်နိုင်ရေး အသည်းအသန် ကြိုးပမ်းနီပါရေ။ ယင်းအတွက်ကြောင့် ရှမ်းမြောက် အပစ်ရပ်မုစွာ ရခိုင်အပါအဝင် တခြားတိုင်းနန့်ပြည်နယ်တိမှာ စစ်ကော်မရှင်၏ ထိုးစစ်တိ မြင့်လာနိုင်ရေအတွက်ကြောင့် ပြင်းထန်ရေ တိုက်ပွဲတိ ရှိလာဖို့လို့လည်း လေ့လာသူတိက သုံးသပ်နီကေပါရေ။ ဒီတိုင်းဆိုရင်တော့ ညီနောင်မဟာမိတ်သုံးဖွဲ့ထဲမှာ နှစ်ဖွဲ့ကတော့ ရပ်သွားပြီးပြီ။ ကျွန်တော်တို့ ဒီအာရက္ခတပ်တော်အနေနဲ့ကတော့ တိုက်ပွဲကတော့ ဆက်လက်ပြင်းထန်ဆဲပဲဖြစ်တယ်။ ဟို TNLA ဘက်ကနေ ရပ်လိုက်ပြီးပြီဆိုရင်တော့ သေချာပါတယ်။ စစ်မျက်နှာ တော်တော်လေးကို သူတို့ ဖိဖိစီးစီး လုပ်လာနိုင်တဲ့ အခင်းအကျင်းရှိတယ်။ တပြိုင်နက်တည်းမှာပင်လျှင် အပစ်အခတ်ရပ်စဲမထားတဲ့ နေရာဒေသတွေဖြစ်တဲ့ ကချင်တို့၊ ကရင်တို့၊ ပြီးတော့ ဗမာပြည်ဘက်မှာဆိုလို့ရှိရင် စစ်ကိုင်းတို့၊ မကွေးတို့လည်း တော်တော်လေး ပြင်းပြင်းထန်ထန် ဖြစ်လာလိမ့်မယ်လို့ တွက်ဆတယ်ဗျ။ ပြည်သူတွေအနေနဲ့လည်း ဒီလေကြောင်းအန္တရာယ်ကို သတိထားဖို့ လိုအပ်မယ်လို့ မြင်တယ်။ ဒီစစ်ပွဲကလည်း ဒီထက် ပြင်းပြင်းထန်ထန် ဖြစ်လာလိမ့်မယ်လို့ ယူဆတယ်ဗျ။ ရခိုင်မှာ မြို့တော်စစ်တွေနန့် ကျောက်ဖြူ၊ မာန်အောင်မြို့ကိုရာ AA က သိမ်းပိုက်ဖို့ ကျန်ဟိနီစောပါ။ ယင်းမြို့တိကို သိမ်းပိုက်ရေးစွာ AA အတွက် အဆုံးအဖြတ်တိုက်ပွဲတိ ဖြစ်တေပါ။ စစ်ကော်မရှင်အတွက်လည်း လက်လွတ်မခံနိုင်ရေ နယ်မြေတိ ဖြစ်တေအတွက်ကြောင့် ရခိုင်စစ်ရေး အခြေအနေ ဇာပိုင်ဇာနည်း ဖြစ်လာဖို့လဲဆိုစောကို စောင့်ကြည့်ကြရဖို့သင့်လည်း ဖြစ်ပါရေ။ အေတပတ် ကျွန်တော်တို့ DMG က တင်ဆက်တဲ့ ရုပ်သံအစီအစဉ်စွာ အေမှာပင် ပြီးဆုံးပါပြီ။ ကြည့်ရှုအားပေးခကတဲ့ မိဘပြည်သူအပေါင်းတို့ကို ကျေးဇူးတင်ရှိပါရေ။ နောက်ပတ်တိမှာလည်း စိတ်ဝင်စားဖို့ကောင်းတဲ့ သတင်းနက်တူ ဒီအစီအစဉ်မှာ ပြန်ပြီး ဆုံတွေ့ကြပါမယ်။